བདེ་སྐྱིད་ས་གནས་སི་ནང་བཞུགས་སེ་ཡོད་མཁན་ནི་མི་མང་ལྷན་རྒྱས་སྒམ་ཡུལ་སོ་སོའི་ནང་བཞུགས་སེ་ཡོད་མཁན་ནི་མི་མང་ལྷན་རྒྱས་ལ་ཇུ་ལེ། ཏེ་ནེ་སྔ་ནེ་ཞག་10་ཞིག་ཙོགས་ཤིག་ན་ཏེ་ནེ་ང་སྒམ་ཡུལ་རེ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 ་ནང་སླེབས། མི་མང་སི་དཀའ་ལས་ཀུན་ཀ་ཟུག་རིག་འདུག་ཏེ་ཀུན་མདུན་ལ་ང་རང་མིག་གི་མདུན་ལ་མཐོང་། ཏེ་ནེ་ཏེ་ནང་ནེ་ཡང་བུད་ཚར་མཁན་ནི་ལོ་བཞི་ལྔ་ཙོགས་སི་ནང་ཀ་ཟུག་ཕྱག་ལས་རིག་གྲུབ་སྟེ་ཡོད། ཀ་ཟུག་རིག་མ་འགྲུབ་པ་ཡོད། མི་མང་ལ་ཅི་དཀའ་ལས་ཡོད་ཏེ་ཙོགས་མ་མང་པོ་ཞིག་ལོབ་ཤེས་སི་སྐབས་ཐོབ། ཏེ་ནེ་སྐྱོད་པ་སང་ཏེ་ནེ་ང་ཀོང་རེས་པའི་རེ་ལྟོས་པའི་ཚུལ་ལ་ཉེ་ཞ་ཚང་མའི་མདུན་ལ་མཇལ་ཏེ་ཞུ་བ་ཕུལ་པིན། ཏེ་ནེ་འདི་ལ་ནི་འདེམས་སྐོས་པོ་ཙམ་ཞིག་ཁག་ཅན་ཨིན། ཏེ་ནེ་ང་ཏི་མདུན་ལ་ཀ་ཟུག་དོན་ས་ཆེན་མོ་རིག་ཡོད་དེ་ནོག། ང་ཏང་མིག་གང་མདུན་གང་དོན་ས་འོན་མན་པ་ཏེ་ནེ་མ་འོངས་པའི་ཕི་ཡ་ཀ་ཟུག་རིག་ཅི་རིག་ཆ་ཉན་ཅེས་ཟེར་ནོག། འདི་ལ་ནི་འདེམས་སྐོས་པོ་ཙམ་ཞིག་ཁག་ཅན་ཨིན་ནོག། ཏེ་བོ་ཉེ་ཞའི་མདུན་ལ་ཞུས་པིན་ཇུ། ཏེ་བོ་མན་པ་ཏེ་ནེ་ང་རང་ས་གནས་ནང་འབྲེལ་ཏེ་ཏེ་ནེ་སྤེ་ར་ཁ་ཅིག་ཞུ་དགོས་ཤེས་པོ་མ་ཁག་ཅན་ཚོར་ར་རག། ཀ་ཟུག་ཉེ་ཞ་མང་པོ་ཞིག་ཧྲོ་ཁྲག་རླུང་འདུག་པིན། སྔ་ནེ་ལོ་ལྔ་ཙོགས་པའི་ནང་ཏེ་ནེ་ལས་བ་མ་མང་པོ་ཞིག་མ་འགྲུབ་ཟེར་མཁན་ནི་ཏེ་ནེ་ཉེ་ཞ་མོལ་འདུག་པིན། ཀ་ཟུག་ང་ཨི་བ་སང་ལོ་ལྔའི་སྔན་ལ་སྤྱི་འཐུས་སི་ཚུལ་ལ་ཡོད་པིན། ཡུལ་མང་པོའི་ནང་ང་ཀ་དུས་ལ་ཀ་བོའི་ཀ་རྒྱ་ལམ་སླེབས་པ་ཀ་ཟུག་ཞིག་ག་ཡོད། ཏེ་ན་མ་ལ་འདུག་མ་སེམས་པ་སྐྱོ་མེ་སྤེ་ར་འདུག། སྐྱོད་པ་ཏེ་ཙོགས་ཀུན་ང་ཧ་གོ་ཅེས་སི་ཨི་ཞག་10་ཙོགས་པའི་ནང་ཏེ་ནེ་སྐབས་ཐོབ། ཏེ་ནེ་ངས་ཉེ་ཞ་ཚང་མ་ལོ་ཁེལ་པོ་ཏེ་བོ་ཕུལ་ཏེ་ཨིན། ང་ཏང་ཙམ་ཞིག་ཆུང་ཆུང་ལས་ཡུལ་རེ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 ་ཡོད་དོ། ཏེ་ནེ་ཏེ་ཀུན་བདེན་པ་ཀ་ཟུག་མོལ་ལེད་ཉེ་ཞ་རང་རང་ཀུན་ནི་མོལ་མཁན་ཙོགས་ལ་ཏེ་ནེ་ང་ཏང་ཐོ་རེ་རྒྱལ་ཁ་ཐོབ་སེ་སྟིང་ནེ་ང་ཏང་ཚང་མ་མི་མང་སི་འཐུས་མི་འགོ་བ་མེམ་བར་པན་ཅ་ཡད་དི་འཐུས་མི་ཚང་མ་ཏིག་དི་ལེ་ཏེ་ནེ་སུ་ཡང་ཕྱོགས་ཡ་རིས་མེད་པ་ཏེ་ནེ་ངས་ཞབས་ཕྱི་ཞུ་ཅེས་སི་ཉེ་ཞ་ཚང་མ་ལོ་ཁེལ་ཕུལ་ཨིན། ང་ཏང་བདེ་སྐྱིད་ཀོན་སི་ཊི་ཅུ་ཨེན་སི་ནང་ཡུལ་གུན་ནང་མ་ཐག་རིང་ཐག་རིང་ང་ཡོད། མ་ཚད་པའི་ཨིན་ན་ཆོས་ལུགས་སྣ་ཚོགས་ལ་བརྟེན་མཁན་ཡོད། ཏེ་ནེ་སུ་ཚང་མ་ཞབས་ཕྱི་ཞུ་ཅེས་པོ་ཏེ་ནེ་མང་ལུགས་སི་ནང་མི་མང་སི་འཐུས་མི་ཞིག་ཏེ་བོ་ཏེ་ནེ་བདེན་པ་རང་ཏེ་ནེ་ཁག་ཨིན་ནོག། ཏེ་བོ་ངས་ཞུ་ཅེས་སི་ཕི་ཡ་ཉེ་ཞ་ཚང་མ་ལོ་ཁེལ་ཕུལ་ཨིན། ཏེ་ནང་ནེ་ལས་གཞན་ད་ཆུང་ཆུང་མ་མང་པོ་འདུག། ཨིན་ནའང་ཁ་ཅིག་ཁ་ཅིག་ཁག་ཅན་རིག་ཙོགས་རིག་ཞུས་བཏང་ན་ཏེ་ནེ་ང་ཏང་ཡུལ་མང་པོའི་ནང་ཊེ་ལི་ཀོ་མུ་ནི་ཀེ་ཤན་ཡང་ནེ་འཕྲིན་སྐྱེལ་ལས་བརྒྱུད་ད་རུང་དཀའ་ལས་མང་པོ་འདུག། ཏེ་ཀུན་སེལ་ཅེས་སི་ནང་ང་ཏང་བརྩོན་དགོས་ཤེས་འདུག། ཏེ་ནེ་ཐང་མང་པོའི་ནང་ཡུ་ར་རིག་ཕིན་ཡོད་པིན། ང་ཏང་ཕྱི་འཇུག་སི་ནང་ང་ཏང་ས་བསྟན་ཅེས་པོ་ཧི་ང་ཏང་ལུས་ས་ནོག། ང་ཏང་ཡར་རྒྱས་ཟེར་ནང་ཅི་ཟེར་ན་ཏེ་ནེ་ཞིང་བད་པ་སྐྱེད་ལ་ཁྱོང་ན་ཐང་གུན་ནི་ཀ་ཆུ་ཕིང་ཅེས་པོ་ཏེ་ནེ་ང་ཏང་ཚང་མའི་ཁག་ཨིན་ནོག། ཏེ་བོའི་ཀ་གོ་མ་རིག་ངའི་བརྩོན་འགྲུས་ཡང་ཅོས་སེ་ཡོད་པིན། ཏེ་ཀུན་ནང་ད་རུང་ཡང་རྒྱལ་ལེགས་མ་འགྲུབ་པ་འདུག། ཏེ་ཚང་མའི་ཀ་བརྩོན་དགོས་ཤེས་མ་ཁག་ཅན་འདུག། སྐྱོད་པ་ཡང་ཏེ་ན་ཙོགས་ཏེ་ནེ་གྲོགས་པོ་ཨི་ཡུལ་གུན་ནི་ནང་གྲོགས་པོ་མང་པོའི་ནང་ཆུ་ལོག་ཡོང་འདུག་སེ་དཀའ་ལས་མང་པོ་ཡོད། ཏེ་ནེ་ཏེ་གུན་ནི་ནང་ཆུ་རགས་བཏང་ཅེས་པོ་མི་མང་ཀུན་ན་བསྟུན་ཏེ་ཀ་ཟུག་ཅོ་དགོས་སོག་ཟེར་ཅོ་དགོས་ཤེས་པོ་མ་ཁག་ཅན་འདུག། ཡང་ནུབ་རེ་ནང་ང་ཡོན་ཏན་ནི་ཐོག་ནེ་ཞུ་བ་ན་ཏེ་ནེ་ང་ཏང་ཧ་ཡར་སེ་ཀེན་ཌི་རི་བོ་ཨི་ཟུག་རྒྱལ་ལ་རིག་ཡོད་པིན། ཨི་ཀ་ཀོ་ལེཇ་ཡང་བེས་སེ་ནོག། ཨིན་ནའང་མདང་དེ་རིང་དུས་པའི་ནང་ཏེ་ནེ་ལེག་ཅར་ར་ན་ཏེ་ཟུག་མེད་མཁན་ནི་དཀའ་ལས་མང་པོ་ཞིག་ཡང་ཡོད་མོལ་འདུག། སློབ་ཕྲུག་གུན་ནི་སྐྱོད་པ་ཏེ་གུན་ན་ང་ཏང་མལ་མལ་ཅོ་ཉན་ཅེས་འདུག། ཏེ་ནེ་ཅི་ཟེར་ན་མ་འོངས་པ་བོ་སློབ་ཕྲུག་གུན་ནང་ཡོན་ཏན་ནང་ཏེ་ནེ་ཨི་ས་གཞི་རྡོ་ཁྱད་པོ་ཨིན་མཁན་བེ་ཏེ་བོའི་ཀ་ང་ཏང་མ་ཤུགས་ཆེན་མོ་སལ་དགོས་ཤེས་ཨིན་ཏིག་འདུག། ཏེ་བ་སང་ཁག་ཅན་ཅིག་ང་ཏང་ཨི་སྲིད་པོ་འདི་ལ་ནེ་འདེམས་སྐོས་པོ་མི་ཚང་མ་ཡུལ་ཚང་མ་ཁྲེས་ཏོར་ཅོ་ཅེས་ཤིག་མན་པ་ལ་ཏེ་ནེ་ང་ཏང་ཚང་མ་མཉམ་པོ་འགྲུལ་ཅེས་སི་སྐབས་ཤིག་གི་ཕི་ཡ་ངས་བཀོལ་ཅེས་སི་བརྩོན་འགྲུས་ཅོ་ཨིན། ཡང་ཏེ་ན་ཙོགས་ཡང་ནུབ་ར་ལྗོངས་སི་ནང་ཨིན་འགྲོ། ཏེ་ནེ་ངས་ང་རང་ཨིན་ན་ས་གནས་སི་ནང་ཨིན་འགྲོ། ཅ་ལག་ཁག་ཅན་ཁག་ཅན་མ་མང་པོ་ཞིག་ད་རུང་རྒྱ་ལམ་མི་ཐོག་ནེ་ཨིན་འགྲོ། ཡ་གློག་ཤུགས་སི་ཐོག་ནེ་ཨིན་འགྲོ། ཊེ་ལི་འཕྲིན་སྐྱེལ་ལི་ཐོག་ནེ་ཨིན་འགྲོ། ཏེ་ཙོགས་མ་སྣ་ཚོགས་ཤིག་འདུག། དཔེར་ན་ང་ཏང་བ་རི་ལ་གུན་བདེ་མོ་ཅོ་ཅེས་ཟེར་ར་ཙོགས་ཨིན་འགྲོ། ཏེ་ནེ་གློག་ཤུགས་ཀ་ནེ་ཀ་རུ་སླེབས་བཅུག་ཅེས་ཟེར་ར་ཙོགས་ཨིན་འགྲོ། ཏེ་ཙོགས་མ་སྣ་ཚོགས་མང་པོ་ཞིག་འདུག། སྐྱོད་པ་ཏེ་ཚང་མ་ཏེ་ནེ་ང་ཏང་ཏན་ཏན་ལ་ང་ཏང་འགྲུབ་བཅུག་ཨིན། ཁོ་མི་འགྲུབ་ཅེས་ཤིག་ཡང་མ་ནོག། ཨི་གུན་ངས་མི་འགྲུབ་ཅེས་སི་ལས་པོ་ཞུས་སེ་མན། འགྲུབ་བཅུག་ཨིན། གཞན་ཏེ་ནེ་སིགས་ཤེ་ཌུལ་ལི་དོན་ས་བོ་ནི་སུ་ཚང་མའི་གཙོ་ཨིན་མཁན་བོ་ཉེ་ཞ་ཚང་མ་ཐུགས་རྒྱུས་ཨིན་ནོག། ང་ཏི་ལ་དྭགས་སི་མ་འོངས་པ་མདུན་ལ་བོར་ཏེ་ང་ཏང་རང་ངོ་རྟགས་པོ་ལུས་བཅུག་ཅེས་སི་ཕི་ཡ། ཏེ་ནེ་ཏེ་བོའི་ཀ་འབད་བརྩོན་མཛད་ཅེས་པོ་ང་ཏང་ཚང་མའི་ཁག་ཨིན་ནོག། ཀ་ཟུག་ང་ཏི་དབུ་སྐྱོང་རྒན་པ་གུན་ནི་ཁ་ཏ་སལ་ལེ་ཏེ་བོའི་ཀ་འགྲུལ་ཅེས་པོ་སྐྱོད་པ་ཏེ་བོའི་ཀ་ང་ཏང་ཀ་ཟུག་མཛད་དགོས་ཤེས་ཡོད་འགྲོ། ཅི་མཛད་དགོས་ཤེས་ཡོད་འགྲོ། ཏེ་བོའི་ཀ་ཐག་བཅད་དེ་ཏེ་ནེ་ང་ཞ་ཚང་མས་ཀ་ཟུག་ཞིག་དུས་སྐབས་ཤིག་བྱུང་ནང་ཏེ་བོའི་ཀ་ཏེ་ནེ་ང་ཏང་ལ་དྭགས་ལ་སིགས་ཤེ་ཌུལ་ལི་ནང་ཁྱོང་ཅེས་ལ་རྩ་ཁྲིམས་སྲུང་སྐྱོབ་པོ་ཐོབ་བཅུག་ཅེས་སི་ཕི་ཡ་འབད་བརྩོན་མ་ཧྲན་ཏེ་ཅོ་ཅེས་ཨིན། ཏེ་ནེ་ཡང་ངས་མི་མང་ལ་ཡང་ལན་ཅིག་ཐུགས་རྗེ་ཆེ་ཞུ་ཨིན། ཏེ་ནེ་འདི་ལན་ཡུལ་ཚང་མའི་ནང་མི་གུན་ན་འཛོམས་ཅེས་སི་སྐབས་ཐོབ། ཉེ་ཞའི་དཀའ་ལས་གུན་ཉན་ཅེས་སི་སྐབས་ཐོབ། ད་ང་ཞ་དཀའ་ལས་གུན་སེལ་ཅེས་སི་ཏེ་ནེ་ཉེ་ཞའི་སྐབས་པོའང་སལ་ཨིན། ཏེ་ནེ་ང་ཏང་ཚང་མ་ཏེ་ནེ་གཅིག་དང་གཅིག་དཔུང་རོགས་སལ་ཏེ་ ཡང་ང་ཏང་ཡུལ་གུན་ཡར་རྒྱས་སི་ལམ་མི་ཀ་ཁྱེར་ཨིན། ལ་དྭགས་སི་རྟགས་རྟེན་འབྲེལ་ལུས་ཅུག་ཨིན། ཚང་མ་ལ་ཐུགས་རྗེ་ཆེ། ཇུ་ལེ།